ଆଜ୍ଞା ମାନେ ଆଏବାକେ ତ ଲେଟ୍ ହେବା ଭାଇ। ଓଇ, ଚାଲ ତାସ୍ ଟିକେ ଖେଲମା ଏବେ। ଚାଲ। ଖେଲମା ନି କେଁ? ମୁଡ୍ ଟିକେ ଫ୍ରେଶ୍ ହେବା, ଜଲଦି ଖେଲମୁ। ଖେଲମୁ, ଖେଲମୁ, ଖେଲମୁ। କେନ୍ଟା ଖେଲମୁ ରେ? ନି। କିଟି ଖେଲମୁ। ସୁରମି ଜୋରେ ବାବୁ। ନି ବେ। ସୁରମି ତ ଏତ୍କି ପିଲା ନି ହେ। ଆଜ୍ ପରା ଦିନେ ଗଧ ଖେଲମୁ ରେ। ଚାଲ, ଗଧ, ଚାଲ, ଗଧ, ଗଧ ପିସ। ଖୁର୍ ଖାର୍ ମୁର୍ ମାର୍ କରି ତୁମ କରିଥିଲ। ଜଲଦି। ଆଜ୍ଞା ମାନେ ଦେଖିଲେ ବାଡ଼ି ବାଡ଼ି ଠେକ୍। ବୋଲେ ନି, ଆରାମ ସେ, ଆରାମ ସେ, ଆରାମ ସେ। ହେଲେ ଗୁରୁଜୀ ଜାନି। ହେ ଗା। ଚାଲ ଗା, ଏ ବୁଲ୍ ଲାଗଲା ଗାନା କୁ। କେନ୍ ଗାନା କୁ? ଗଧ। ଗଧ। Oh no! Good afternoon, ଗୁରୁଜୀ। ଏ, ଟାଇମ୍ କେତେ ହେଇଛେ ରେ ଗଧ? ଗୁଡ୍ ଆଫ୍ଟରନୁନ୍ କହୁଛୁ ଯେ। କିଛି କାଣ୍ଡ ଜ୍ଞାନ ନାଇଁ କେଁ? ବସ ବେ। ଆଜ୍ଞା, 10 ତ ବାଜଛି। 10 ତ ବାଜଛି। ଆଚ୍ଛା, ପିଲାମାନେ ଫୁଲ୍ ଫୁଲ୍ ଆନଛ, ଫୁଲ୍ ମାଲ ମାନେ? ହଁ ଗୁରୁଜୀ, ସବୁ ଆନଛୁ। ହଁ। ତ ଆସ, ଆନ୍ଧରେ ପୂଜା କର୍ମା। ହଁ, ଗୁରୁଜୀ। ଏ ଫୁଲ୍ ମାଲ ଆନଲ କି? ଏ ବେଟା ମାନେ ମୁଗେ ନିତେ ରେ। କାଁ ସେ ଗୁରୁଜୀ? ଫଟୋ ନି ଦେଖବାର ଟେବୁଲ୍ ନେ? ହଁ, ଗୁରୁଜୀ। ହଁ, ହଁ। ଜୁହାର କର ବେ। ଗୁରୁଜୀ, ପୂଜା କରି ସାରଲୁ ନା? ପୂଜା କରି ସାରଲ? ଆଜ୍ଞା। ଆଚ୍ଛା, ମୁଇଁ ତମକୁ କଥା ଗୋଟେ ପଚରାବି, କହିବ ବାବୁ? ହଁ, କହିବି। ତୁଇ ତ ଆଗେ ଉଠ। ତୁଇ ଉଠ। Oh no! ହଁ। ଇଆଡ଼େ, ଇଆଡ଼େ, ଇଆଡ଼େ କେନ୍ ଯାଉଛୁ? ଇଆଡ଼େ। ଆଗେ ଇଆଡ଼େ ଅଛନ୍ କି ସିଆଡ଼େ ଅଛନ୍ ବେ? ଏଇ! ତୁଇ ମଦ ମାରା ପିଇଛୁ କି ରେ? ମାଟି କରି ଖାଇବା ଦରକାର ଗଲା ହେଠି ଯିବା। ଭଲ ତ ଛାଉ। କୁହ ତ ବାବୁ, ଗୁରୁ ଦିବସ କେତେ ଲାଗି ପାଳନ କରସନ୍? ଚକୋଲେଟ୍ ଖାଇବା ଲାଗି। ଚକୋଲେଟ୍ ଖାଇବା ଲାଗି? No, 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 ନି ମାରବ। ନି ମାର। ନା, ନା, ଆର କଣ ପାକ୍ୟା? ଚକୋଲେଟ୍ ଖାଇବା ଲାଗି ନା? ମାରି ଗୋଟେ ଥାପଡ଼ ବସ୍। ଗଧ। ଆଚ୍ଛା ବାବୁ, ତୁଇ ଉଠ। ଗୁରୁଜୀ, ମୁଇଁ? ହଁ। ନା। Oh no! ଗୁରୁ ଦିବସ କେତେ ଲାଗି ପାଳନ କରସନ୍? ଗୁରୁଜୀ। ଆରେ ଲେଖା ହେଇଛେ କି ରେ ବାବୁ, ଜାନି ତ ବୁଝୁଛେ ତୁଇ। ଗୁରୁଜୀ, ସେପ୍ଟେମ୍ବର 5 ତାରିଖ ପାଳନ କରସନ୍। ସେପ୍ଟେମ୍ବର 5, ଭେରି ଗୁଡ୍। ତାଲି ମାର, ତାଲି ମାର, ତାଲି। ଭଲେ ତ, ଭଲେ ତ ପିଲା। ବାବୁ, ତୁଇ ଦେଖ ଉଠ ତ। ଗୁରୁ ଦିବସ ଦିନେ କାହାକେ ପୂଜା କରସନ୍? ଫଟୋକେ। ଫଟୋକେ ତ ମୁଇଁ ଜାନଛେଁ। ଯାହାକେ ପୂଜା କରସନ୍ ତାର ନାଁ କାଣା ରେ ବାବୁ? ମୁଇଁ ତ ନାଁ ନି ଜାନେ। ଦେଖିଥିଲି ମୋବାଇଲ ନେ, ୟୁଟ୍ୟୁବ ନେ ସର୍ଚ୍ଚ କଲା କି। ହଁ। ଇଟା ତ ଆମ ବୁଢ଼ା ଦାସ କ୍ଲାସମେଟ୍ ଥିଲା। ବସା। ନନସେନ୍ସ। ତୁ ତ ରେ। ପୂଜା କାଏ କରସନ୍ ତୁଇ କହ, ନା କହ ତ। ଗୁରୁ ଦିବସ ଦିନେ ପୂଜା କାଏ କରସନ୍, ନା କହ। କାକେ ଯେ? ନା, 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 ନା। ନା, ବସ, ତୁଇ ଖେଇଛୁ କି ନି ଖା? ଇନ୍ତି ଲିଙ୍ଗ ଭାଙ୍ଗ ବୋଇଲେ ହଉଛୁ ଯେ। ଖେଇଥିଲି। ଖେଇଥିଲି। କାହା ପୂଜା କରସନ୍ କହ? କାକେ ଯେ? କାକେ ଯେ? କାକେ ଯେ ବେଲେ କିନେ ରେ? ଏ, ତୁଇ କାଁ ହଉଛୁ ରେ? ତୁଇ ମଦ ମଦ ପିଇଛେ କି ରେ? ପିଲା? ତୁଇ ବସ୍, ତୁଇ ବସ୍। ତୋର ବାପା ନମ୍ବର ଦେ ବାବୁ। ବେଶୀ ପୁରା ଦୁଷ୍ଟ ହେଇଛି। ନମ୍ବର ଦେ ତୋର ବାପାର। ନମ୍ବର କହୁଛୁ କେନ୍ତା? କି ମାର ଖାଇବୁ କି ନମ୍ବର ଦେବୁ କହ? କି ତୋର ଘରକେ ଯିମି ମୁଇଁ ସନ୍ଧ୍ୟାକେ? ଲେଖନ୍ ତାହେଲେ। 999। ହଁ। 000। 000। ହଁ। ହଁ। 777। ନମ୍ବର ଦେ ପିଲା, ବସ୍। ନନସେନ୍ସ। ଗୁରୁଜୀ, କେତେ ନମ୍ବର ହେଲା? 13ଟା ନମ୍ବର ହେଲା ନା। କଷ୍ଟମର କେୟାର ନମ୍ବର ଦେଇଛୁ କେଁ? ବସ୍। ବସବି। ଚୁପ୍ ରେ। ଗୁରୁ ଦିବସ ଦିନେ କାହାକେ ପୂଜା କରସନ୍ କହ? ଡକ୍ଟର ସର୍ବପଲ୍ଲୀ ରାଧାକୃଷ୍ଣ। ଭେରି ଗୁଡ୍, ବସ୍, ବସ୍, ବସ୍। ତୁଇ ତ ମୁଇଁ ଆଇଲା ବେଲେ ପୁରା ବେଶୀ ଡ୍ୟାନ୍ସ କରିଥିଲୁ। ଟିକେ ଡାନ୍ସ କରି କରି ଦେଖା ତ। ନି ଗୁରୁଜୀ, ମୁଇଁ ନି। ନାଇଁ, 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 ଟିକେ ଡାନ୍ସ କରି କରି ଦେଖା। ଗୁରୁଜୀ, ମୁଇଁ କରବି। ତୁଇ କରିଥିଲୁ? ହଁ, ନାଇଁ, ହଁ। ନାଇଁ, ଗୁରୁଜୀ, ମୁଇଁ କରବି। ବଜା ବଜାବି। ତୁଇ ବଜା ବଜାବୁ? ତୁଇ ଡାନ୍ସ କରବୁ? ଆଜ୍ଞା, ନାଇଁ। ତୁଇ କାଁ କରବୁ? ମୋରି ବଜା ଭାଇ। ମୋରି ବଜାବା। ତୁଇ ଡାନ୍ସ କର ତ ଟିକେ ଦେଖା ତ। ମୁଇଁ ଟିକେ ଦେଖସି। ହଁ, ଡାନ୍ସ କର। ଇଆଡ଼େ ଟ୍ରାନ୍ସଫର ଦେଲେ ନି ଜାନେ ଗଧ। ନାଚବା କେ ହେଲେ ଢିଙ୍ଗ ଡାଙ୍ଗ, ଢିଙ୍ଗ ଡାଙ୍ଗ, ଫୁଙ୍ଗ ଫାଙ୍ଗ। ଏ ମୁଇଁ? ହଁ। ବକୃତା ଗୋଟେ କହ। କୁରୁବୁର ଚୁମା ଚୁମା ଯା। ବକୃତା। ମାନନୀୟ ପ୍ରଧାନ ଶିକ୍ଷକ ଭାଇ ଭଉଣୀ, ମୁଁ ଅନୁରୋଧ କରୁଛି, ଆମ ଗ୍ରାମରେ ଦୁଇଟି ନଳକୂପ। ମୁଇଁ ତୋକେ ଦରଖାସ୍ତ କର ବେଲେ କି ବକୃତା କରବି ବେ? ବସ୍ ବେ। ଗଧ। ଗୋଟେ ବାର ଚାନ୍ସ ଦିଅ ଗୁରୁଜୀ। ନାଇଁ, ନାଇଁ, ଗୋଟେ ବାର ନା, ପ୍ଲିଜ, ପ୍ଲିଜ ଗୁରୁଜୀ, ଗୋଟେ ବାର ଚାନ୍ସ ଦିଅ। ହଁ, କହ। ଉକ୍ତ ଗଦ୍ୟାଂଶଟି କାହା ମୁଖ ଅନାମି? ଏ, ବସ୍। ମୂର୍ଖ, ଏ, କାଁ ଠାପରି ପିଟୁଛୁ ରେ? ଆଜ୍ଞା, ବନା ହେଲା ଯେ ଥାପଡ଼ି ପିଟୁ। ତୁଇ ଉଠ ତ ବାବୁ। ଏ ବନା ହେଲା, ମୁଇଁ ଗୁରୁଜୀ। ଗୁରୁଜୀ। ଆଜି ତ ଗୁରୁ ଦିବସ ହେ। ଗୁରୁଜୀ। ହଁ ଗୁରୁଜୀ। ହଁ। ବନେଟା କହ, ବନେ। କାଇଁ ଗୁରୁଜୀ? ବାଜୁଛେ ବଜା ଗୁରୁଜୀ। ଆଟୁତେ ଦତଲା ବାଜୁତେ ବଜା ଗୁଲି ତଦା ତଦା ତୋ। ଏ, ଏ, ବସ୍, ବସ୍। ଇଲେ ଡାନ୍ସ କରି ଆସିଛ ନା? ଗୁରୁଜୀ। ତୁଇ ଉଠ ବାବୁ। Oh no! ଆମେ ଦୁଇ ଲୋକ କହେମୁ। ହଁ, ଦୁଇ ଲୋକ ମିଶିକି ଗାଅ। ମେଲା ଦେଶ ମେଲା ମୁଲକୁ। ମେଲା ଦେ, ଏ ବନା କହ। ମେଲା ଦେଶ ମେଲା ମୁଲକୁ। ମିନି ଗଲା ଭୁଜି କରି ଗୁଣ୍ଡେ ରାନ୍ଧେ ଭାତ। ଆଜିକାଲି ପିଲାମାନେ କାଣା ହେଇଯାଉଛନ୍, ଆଗେ ପିଲାମାନେ କାଣା କରୁଥିଲେ ତ, ମାଷ୍ଟରକେ ଦେଖିଲେ ପୁରା ଲୁକି ଦଉଥିଲେ ଘରେ ଘରେ। ପିଲାମାନେ ମାଷ୍ଟର ପୁରା ଗେଞ୍ଚୁଛନ୍। ଏଇ! ତମେ ତ କହୁଛ ଗୁରୁଜୀ, ମାଷ୍ଟରକେ ଦେଖିଲେ ଲୁକି ଯାଉଛନ୍ ବୋଇଲେ ମୁଇଁ ଲୁକି ଦେଲି। ଦିନେ ଲୁକବା ଜାଗା କା? କି ମାଷ୍ଟର? ବସ୍। ବାବୁ, ତୁଇ ଟିକେ ଉଠ ତ, ଡାନ୍ସ କରିଥିଲୁ, ଦେଶାତ୍ମକ ଗୀତ ଗୋଟେ ଗା ତ। मेरा देश मेरा मुल्क मेरा ये वतन, शांति का उन्नति का प्यार का जहन। ଭେରି ଗୁଡ୍, ବସ୍। ଗୁରୁଜୀ। ଗୀତ ଟିକେ ଗା। ଏ ମୋର୍ ପରଦେଶୀ ବାବୁ। ବସ୍, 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 ବସ୍। ବସ୍, ବସ୍। ମୁଇଁ ତ ଡାନ୍ସ କରେ କହିଲେ। କାଁ ବେଶୀ କହୁଛ? ମୁଇଁ ତାକେ କହିଲି। ଗୀତ ବାଜଲେ ନାଚି ଦେବୁ। ମନ, ମନ, ମନ ଉଚ୍ଛନ୍ନ ହେଇଗଲା ଗୁରୁଜୀ। ଗୁରୁଜୀ। ଆଜ୍ଞା, କି ପାନ୍ ଦେଇଛୁଁ? ମୁଇଁ ଫାର୍ଷ୍ଟ ଜାଗା, ମୁଇଁ ଫାର୍ଷ୍ଟ, ମୁଇଁ ଫାର୍ଷ୍ଟ, ମୁଇଁ ଫାର୍ଷ୍ଟ ଜାଗା ବି। ହାଇ ଗୁଡ଼ି ଚଢ଼ା ଲଟକି ଟାଣି। ହାୟ ରେ, ହାୟ ରେ, ହାୟ ରେ, ହାୟ। ପିଲା, ପିଲା ବା, ଜଲଦି। ଘିନ୍ତାର। ମଜା କରୁଛୁ କା? ବସମି ନା? ହଁ, ତୁଇ କାଣା ଆଣିଛୁ ବାବୁ? ଗୁରୁଜୀ। ଗୁରୁଜୀ, ସାବୁନ ଡବା। ସାବୁନ ଡବା କେଁ କରବି ମୁଇଁ? ଆଜ୍ଞା, ଗଦି ଯିବ ନଲଚୁଆକେ। ହଁ, ଭଲ ସେ କରବ। ରଖିଦେ, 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 ତଲେ ବଡ଼। ବସ୍, ବସ୍, ବସ୍। ତୁଇ କାଣା ଆଣିଛୁ ବାବୁ? ଚାର୍ଜର। ଚାର୍ଜର କାଣା ଆଣିଛୁ? ଗ୍ୟାରେଣ୍ଟି ବାଲା। ଦୁଇ ବାଟ ଏନ୍ତା କୁଚକି ଦବ। ଏନେ କୁଚକବ, ଏନେ କୁଚକବ। ଦୁଇ ବାଟ କି? ଓଏ। ପିଲା ବଢ଼ିଆ ବୁଦ୍ଧି ଅଛି। ବସ୍, ବସ୍, ବସ୍। ପିଲାମାନେ ମୋର ମନେ ଜାଣିଛନ୍ ବା। ତୁଇ କାଣା ଆଣିଛୁ ବାବୁ? ମୁଇଁ ଗୁରୁଜୀ ଘଣ୍ଟା ଆଣିଛେଁ, ପାଏନ୍ ଥି ବୁଡ଼ି ମଲେ ବି ଚାଲବା, ଉକଲେ ବି ଚାଲବା। ପାଏନ୍ ଥି ବୁଡ଼ି ମଲେ ବି ଚାଲବା? ହଁ ଗୁରୁଜୀ। ଆର୍ ଉକଲେ ବି ଚାଲବା? ହଁ ଗୁରୁଜୀ। ବୁଡ଼ଲେ କେନେ ଉକବା ରେ ଭୋକ, ଓଜନ ଘଣ୍ଟା? ଏ ଉକବା ନା ଗୁରୁଜୀ, ୱାଟର ପ୍ରୁଫ ରେ। ହଁ, ଠିକ୍ ଅଛି, ଆରେ ଦେ। ପିନ୍ଧି ଦେ ରେ ବାବୁ। ଠିକ୍ ଅଛି ବାବୁ। ଆଜ୍ଞା, ମୁଇଁ ବଲ୍ ଆଣିଛେଁ। କେଁ ବଲ୍ ଏଇଟା? ଆଜ୍ଞା, ଏଇଟା ନାକେ ବି ଜଲବା, କପାଲେ ବି। ନାକେ ବି ଚାଲମା ଆଜ୍ଞା। ଗୋଡ଼ ନାଖିବି। ହଁ ଆଜ୍ଞା। ବାବୁ, ମୁଇଁ ଦେଖି। ଏ ତାଲି ବଜା ରେ, ତାଲି ବଜା ରେ। ଆରେ ଗାଲେ ବି ଚାଲସି। ଠିକ୍ ଅଛି ବାବୁ। ତାଲି, ତାଲି, ତାଲି। ବଢ଼ିଆ ଅଛେ। ଆରେ ଏନିକି ବି ଚାଲସି। ତୋର ଆଜ୍ଞା ଟିକେ ଦେଇ ରେ ବାବୁ, ଏଇଟା ଖୁସି ହେବା ଦେଖିଲେ। ହଁ ଆଜ୍ଞା। ଆଜ୍ଞା, ତମେ କେବେ ବିହା ହେଲ? ମୋର୍ ବିହାଟା ହେଲା ରେ ବାବୁ 10 ବର୍ଷ ହେଲା। ଆଜ୍ଞା, ତମେ କାର୍ଡ ନି ଚିହ୍ନା, ଭୋଜି ଖିଚମୁ ଥିଲା। ଜନମ ଭିତରେ ବୁଲା। ଏନା ଶୁଣ। ଏ ଆଜ୍ଞା ମାନକୁ ପୁରା ଆଜ୍ଞା ମାନକୁ ବଢ଼ିଆଟା ଗୋଟେ ପୁରା ମୁଡ୍ ଫ୍ରେଶ୍ ହେଇଯିବା। ମୁଡ୍ ଫ୍ରେଶ୍ ହେଇଯିବା ଆଜ୍ଞା, ଖୁସି ହେଇଯିବା। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ। ଉଠା, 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 ଉଠା। ନମସ୍କାର ଦର୍ଶକ ବନ୍ଧୁ, ଆମର୍ ଭିଡିଓ ବନାବାର ଉଦ୍ଦେଶ୍ୟ ଏୟା କି ଯେ ଆମେ ଗୁରୁଜୀକେ ଅପମାନ କରବାର୍ ନି ଚାହେବାର୍, ସବୁ ଲୋକର୍ ଖୁସି ପାଇଁ ଆମେ କମେଡି ବନଉଛୁଁ। କଥାରେ ଅଛି ପରା, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ତସ୍ମୈ ଶ୍ରୀ ଗୁରବେ ନମଃ। ଇ ଭିଡିଓ ଲାଇକ୍ ଗୋଟେ, ସବସ୍କ୍ରାଇବ ଗୋଟେ, କମେଣ୍ଟ ଗୋଟେ, ସେୟାର କରିଦିଅ।